ܕܪܫܐ ܕܐܕܝܘܡ ܝܘܡܐ ܬܠܬܒܫܒܐ، 4 ܒ4 2023، ܡܠܦܬܐ ܕܠܫܢܐ ܕܝܡܐ. ܐܕܝܘܡ ܕܪܣܢ ܝܠܗ ܙܠܡܐ ܟܪܝܐ، ܝܠܗ ܐܠܦ ܙܠܡܐ ܐ. ܝܥܢܝ ܐܝܬܠܢ ܬܪܝ ܙܠܡ̈ܐ، ܚܕ ܙܠܡܐ ܟܪܝܐ، ܬܪܝ ܛܦ̈ܐ ܚܘܬܗ، ܚܕ ܛܦܐ ܠܐ ܒܪܐ ܘܚܕ ܠܐ ܓܘܬܐ. ܩܪܝ ܙܠܡܐ ܟܪܝܐ. ܐܠܦ ܙܠܡܐ ܐ، ܒܝܬ ܙܠܡܐ ܒ، ܓܡܠ ܙܠܡܐ ܓ، ܕܠܬ ܙܠܡܐ ܕ، ܗܐ ܙܠܡܐ ܗ، ܘܘ ܙܠܡܐ ܘ، ܙܝܢ ܙܠܡܐ ܙ، ܚܝܬ ܙܠܡܐ ܚ، ܛܝܬ ܙܠܡܐ ܛ، ܝܘܕ ܙܠܡܐ ܝ، ܟܦ ܙܠܡܐ ܟ، ܠܡܕ ܙܠܡܐ ܠ، ܡܝܡ ܙܠܡܐ ܡ، ܢܘܢ ܙܠܡܐ ܢ، ܣܡܟܬ ܙܠܡܐ ܣ، ܥܐ ܙܠܡܐ ܥ، ܦܐ ܙܠܡܐ ܦ، ܨܕܐ ܙܠܡܐ ܨ، ܩܘܦ ܙܠܡܐ ܩ، ܪܝܫ ܙܠܡܐ ܪ، ܫܝܢ ܙܠܡܐ ܫ، ܬܘ ܙܠܡܐ ܬ. ܝܠܗ ܙܠܡܐ ܙܩܦܐ ܗܘܚ ܩܪܝܐ ܠܗ ܐܠܦ ܬܪܝ ܛܦ̈ܐ ܪܫܐ، ܩܪܝܐ ܐܠܦ ܙܩܦܐ ܐ. ܐܠܦ ܚܕ ܛܦܐ ܪܫܐ ܘܚܕ ܚܘܬܗ، ܩܪܝܐ ܦܬܚܐ، ܐܠܦ ܦܬܚܐ ܐ. ܐܠܦ ܬܪܝ ܛܦ̈ܐ ܚܘܬܗ، ܚܕ ܠܐ ܓܘܬܐ ܘܚܕ ܠܐ ܩܘܠ ܚܕܕܐ ܗܘܝ، ܩܪܝܐ ܐܠܦ ܙܠܡܐ ܐ، ܝܥܢܝ ܙܠܡܐ ܟܪܝܐ. ܩܐ ܝܠܘܦ̈ܐ ܕܥܘܡܪܐ ܕܡܪܝ ܦܘܠܘܣ ܫܠܝܚܐ ܕOrange County. ܐܚܪܢܐ ܒܬ ܐܡܪܢ، ܐܚܪܢܐ ܒܩܪܢ ܩܐ ܕܝܘܟܘܢ. ܐܠܦ ܙܠܡܐ ܐ، ܒܝܬ ܙܠܡܐ ܒ، ܓܡܠ ܙܠܡܐ ܓ، ܕܠܬ ܙܠܡܐ ܕ، ܗܐ ܙܠܡܐ ܗ، ܘܘ ܙܠܡܐ ܘ، ܙܝܢ ܙܠܡܐ ܙ، ܚܝܬ ܙܠܡܐ ܚ، ܛܝܬ ܙܠܡܐ ܛ، ܝܘܕ ܙܠܡܐ ܝ، ܟܦ ܙܠܡܐ ܟ، ܠܡܕ ܙܠܡܐ ܠ، ܡܝܡ ܙܠܡܐ ܡ، ܢܘܢ ܙܠܡܐ ܢ، ܣܡܟܬ ܙܠܡܐ ܣ، ܥܐ ܙܠܡܐ ܥ، ܦܐ ܙܠܡܐ ܦ، ܨܕܐ ܙܠܡܐ ܨ، ܩܘܦ ܙܠܡܐ ܩ، ܪܝܫ ܙܠܡܐ ܪ، ܫܝܢ ܙܠܡܐ ܫ، ܬܘ ܙܠܡܐ ܬ. ܕܪܣܢ ܕܐܕܝܘܡ ܝܘܡܐ ܬܠܬܒܫܒܐ، 4 ܒ4 2023 ܝܠܗ ܐܘܐ. ܘܗܘܝܬܘܢ ܒܣܝܡ̈ܐ ܪܒܐ.